ສະຫວັດດີຄັບ ພໍ່ແມ່ພີ່ນ້ອງທີ່ເຄົາລົບຮັກທຸກທ່ານ. ມື້ອື່ນວັນທີ 16 ຫວຍອອກເດີພີ່ນ້ອງເດີ. ມື້ນີ້ກໍນອນຫຼັບຝັນດີກັນ, ແຕ່ທີ່ແນ່ໆນະ ຜົມປອບໃຈເຈົ້າຂອງ ຖືກຫວຍມາທຸກເດືອນລະພີ່ນ້ອງ, ເດືອນລະພັນ. ແມ່ນຫຍັງວະຕິ? ບັດໄທພັດພີ່ນ້ອງ 60-40 ກໍໂອເຄຢູ່ເດລະ. ໄດ້ມາກໍຊື້ຂອງກິນຂອງໃຊ້ ຊື້ຂອງເຂົ້າຮ້ານ, ປາກົດວ່າກໍເອົາມາຕໍ່ຍອດໄດ້ຢູ່ພີ່ນ້ອງ 2 ເດືອນແລ້ວ. ໃນສ່ວນຂອງເຈົ້າຂອງກໍໄດ້ບັດໄທພັດພ້ອມ, ກໍຊື້ຂອງເຂົ້າຮ້ານ ຊື້ຂອງມາຂາຍ. ພວກເຮົາເປັນພໍ່ຄ້າເນາະ, ຂອງກິນຂອງໃຊ້ມັນກໍມີຢູ່ແລ້ວ, ເຮົາກໍຊື້ຂອງມາຂາຍພີ່ນ້ອງ, ເຮົາກໍໄດ້ສ່ວນລົດ, ເຮົາກໍໄດ້ກຳໄລຫຼາຍຂຶ້ນ. ສ່ວນເຮົາເປັນລູກຄ້ານັ້ນ ເຮົາກໍຍິ່ງໄດ້ຫຼາຍຂຶ້ນພີ່ນ້ອງ, ຂາຍດີພີ່ນ້ອງ. ຄົນເຄີຍຊື້ຂອງຢ່າງດຽວກໍຊື້ຫຼາຍຢ່າງ, ຄົນມັກອັນນີ້ປົກກະຕິກໍຊື້ຊິ້ນດຽວ. ໂອ້ຍ ພີ່ນ້ອງເອີຍ ເໝົາເລີຍ ສາມຊິ້ນ ສີ່ຊິ້ນ, ອັນໃດແຊບອະ. ບັດໄທພັດນີ້ດີແທ້ແນ່ນອນພີ່ນ້ອງ 60-40 ນະ. ຮ້ານຄ້າກໍພໍຕໍ່ອາຍຸໄປໄດ້, ຂາຍດີພີ່ນ້ອງ, ຂາຍດີກວ່າຄູ່ຢ່າງ. ຂອງຜົມນີ້ ໂອ້ ຈັດການເລີຍ, ຢາກໄດ້ຫຍັງເອົາໄປໂລດພີ່ນ້ອງ, ບໍ່ຕ້ອງຄິດຕ້ອງເຄືອງຫຍັງ, ເງິນຟຣີກໍວ່າໄດ້ອະ ເດືອນລະພັນນະ. ຜູ້ລາງຄົນບ້ານໜຶ່ງເພິ່ນມີສີ່ຄົນພີ່ນ້ອງ, ມີສີ່ຄົນລະເພິ່ນໄດ້ຄູ່ຄົນ, ເພິ່ນກໍທະຍອຍໃຊ້ເທື່ອລະບັດ ເທື່ອລະບັດພີ່ນ້ອງ. ບັດ 10 ມື້ແລກ 5 ມື້ແລກ, ບັດລູກຊາຍ ມື້ທີສອງ, ມື້ທີຫົກຮອດ 10 ຂອງພໍ່, ມື້ທີ 11 ຮອດ 15 ຂອງແມ່ ຂອງນ້ອງ ຂອງຍາຍ ຂອງຕາ. ປາກົດວ່າເງິນພັນໜຶ່ງນີ້ ບາງບ້ານມີສີ່ຄົນ ຫົກຄົນ ເຂົາເຈົ້າກໍເປັນເງິນຕັ້ງ 6000 ພີ່ນ້ອງ, ບໍ່ແມ່ນໜ້ອຍໆເດ້. ຊື້ຂອງຮ້ານຜົມ ເຂົາເຈົ້າສະແດງວິທີການໃຊ້ເງິນ, ມື້ນີ້ຮູດບັດພໍ່ ມື້ນີ້ ອີກ 4 ມື້ 5 ມື້ຮູດບັດແມ່. ເຮົາເຕີມເຂົ້າໄປ 133 ບາດ ໃຊ້ໄດ້ ລັດຖະບານໃຫ້ 200 ພີ່ນ້ອງເອີຍ, ລວມແລ້ວມັນເປັນ 333 ບາດ ກໍໃຊ້ເຕັມແມັກຕໍ່ມື້ນະ. ປາກົດວ່າເຂົາເຈົ້າປະຢັດກິນປະຢັດໃຊ້. ໂອ້ ເຂົາເຈົ້າຊື້ໄດ້ຫຼາຍອັນຫຼາຍຢ່າງພີ່ນ້ອງ, ບໍ່ຕ້ອງເບິ່ງຫຍັງດອກ, ຜົມກໍເບິ່ງຍອດຂາຍ ຍອດສະຫຼຸບແຕ່ລະມື້ລະ ແຕ່ລະມື້ແຕ່ລະວັນ, ບໍ່ວ່າຈະເປັນບັດປະຊາລັດ ຫຼືວ່າບັດ 60 ພີ່ນ້ອງ 60-40 ອະ, ປາກົດວ່າ ຍອດຂາຍດີຂຶ້ນພີ່ນ້ອງ, ດີ ດີ ດີ. ກະເດືອນ 6 ເດືອນ 7 ອັນນີ້ກໍເປັນເດືອນທີສອງເນາະພີ່ນ້ອງ, 7 8 9 ກໍ ໂອ້ ເກືອບຮອດປີໃໝ່ພີ່ນ້ອງ. ຊຶ່ງພໍຮອດເດືອນ 9 ເປັນເດືອນສຸດທ້າຍ, ເດືອນ 10 ມັນກະເປັນອັນໄຮຊີຊັນ ຄົນກິນຄົນທ່ຽວ ອາກາດໜາວ ບັນຍາກາດມັນຊິປ່ຽນໄປແລ້ວພີ່ນ້ອງ, ທົ່ວຮອດມື້ນັ້ນນະ. ຈັ່ງຊັ້ນລະ ມື້ນີ້ກໍເລີຍເວົ້າໃຫ້ພີ່ໃຫ້ນ້ອງຟັງ, ຜູ້ໃດເປັນຮ້ານຄ້າກໍໂອເຄເດີພີ່ນ້ອງ. ຂອບຄຸນຫຼາຍໆທີ່ເບິ່ງ, ຂອບຄຸນຫຼາຍໆທີ່ກົດໄລກົດແຊ, ຂອບຄຸນຫຼາຍໆທີ່ກົດຕິດຕາມ. ສະຫວັດດີ.